བརྒྱུད་དེ་ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་ཀུན་གཟིགས་སྒྲོལ་མ། སྔོན་ལ་གནས་ཚུལ་ཁག་ཆེ་ཀུན། ཀོ་བིད་19ནི་ནད་པ་19ཚང་མ་རྒྱལ་ཏེ་ཌིས་ཅཱརྗ་ཅོ་ཅེས་དང་མཉམ་པོ་ལ་དྭགས་སི་ནང་ང་ཀོ་བིད་19ནི་ནད་པ་གཅིག་གཅིག་གང་མ་ལུས་ས་ཨིན་ནོག། དེ་རིང་ལ་དྭགས་སི་ཡུལ་དང་མོང་གོ་ལི་ཡའི་ནང་ང་ཞིང་གཤེགས་དམ་པ་རྒྱལ་སྲས་བ་ཀུ་ལ་རིན་པོ་ཆེ་གཏན་ཞག་103པ་སིན་ཅིག་དང་ཨིན་ནོག། ཡང་ལེ་དང་མ་ན་ལི་བར་རེ་ཡུལ་ལི་གཞུང་ལམ་ཆེན་མོ་སྐྱལ་ཏེ་ཆ་ཡོང་ངེ་ཕི་ཡ་ཕེས་ཏེ་ནོག། ཀ་ས་ཀ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིད་19ནི་ནད་པ་གཅིག་གཅིག་གང་མེད་དེ་ཨིན་ནོག། དག་ས་ཚུགས་པ་ཀོ་བིད་19ནི་ནད་པ་43བིང་མཁན་ཚང་མ་རྒྱལ་ཏེ་ཨིན་ནོག། འི་བོ་དང་འབྲེལ་ཏེ་ཀོ་བིད་19ནི་ནད་པ་19རྒྱལ་ཏེ་ཚེ་ནང་བཞིན་མ་ཧཱ་བོ་དྷི་ཀོ་བིད་19ཌེ་ཌི་ཀེ་ཊེཌ་སྨན་ཁང་ནེ་ཕུད་དེ་ཨིན་ནོག། དེ་རིང་ང་དང་ལ་དྭགས་ཡོངས་སི་མི་མང་ཞིག་གི་དེ་ནི་གནས་ཚུལ་མ་བདེ་མོ་ཞིག་ནོག། མ་རྒྱས་པ་ཞིག་ནོག། ཅི་ཟེར་ན་ང་དང་ཀོ་བིད་19ནང་འབྲེལ་ཏེ་དེ་རིང་ཨ་ཟུག་ང་དང་ཞག་དེ་ཕར་ལ་འི་ཙོགས་ནད་པ་གཅིག་ཅིག་ང་དང་ནག་ས་ངོ་རྟགས་ཚིག་མཁན་མེད་དེ་ནོག། དེ་བ་ང་དང་ཨ་ཟུག་ཨེག་ཊིབ་ཌི་ཟིས་སི་ཊེཊ་དེ་ང་དང་མེད་མཁན་སོང་སྟེ་འཇོག་ནོག་ལེ། དེ་ནས་དེ་བ་ན་དེ་བ་ནོག་གི་ང་དང་ངོ་རྟགས་ཚིག་མཁན་ནི་དེ་ནི་ཀོ་བིད་ན་རི་ལེ་ཊེཌ་པེ་ཤེནཊ་མ་ནི་མེད་མཁན་སོང་སྟེ་ནོག། ང་དང་ཐོབ་པའི་སྤེ་ར་ཡོད་དོ་ཀྱེ་དག་ས་ཚུགས་པའི་ལ་དྭགས་སི་པེ་ཤེནཊ་སུ་ཆ་ན་ཁོང་ལ་ཁ་ཅིག་ག་ཀོ་མོར་བི་ཌི་ཊིས་མ་ཏླབ་ང་ལ་ཟུ་མོ་བི་པི་ཡོད་ཡ་ཐའི་རོയിད་ཡོད་དེ་ཙོགས་ཡོད་དེ་དེ་ནང་བའི་རས་པེ་ང་དང་གནོད་སྐྱེལ་ཞིག་བཏང་མ་ཡིན་ན་ང་དང་སུ་ཡང་མོར་བི་ཌི་ཊི་ཁོ་རང་བའི་རས་པེ་བྱས་ཏེ་མོར་བི་ཌི་ཊི་ཆ་ཅེས་ཤིག་པད་སུའང་མ་ཆ་ནོག། དེ་ང་དང་ཐད་པའི་སྤེ་ར་ཞིག་ནོག། जब यहाँ से इनको रिलीव किया गया, यहाँ से डिस्चार्ज किया गया था, तो उस वक्त सबका सेहत बिल्कुल तंदुरुस्त, मेडिकल रिपोर्ट के हिसाब से बिल्कुल फिट थे। तो हमारे लिए बड़ी खुशी की बात है कि आज अब इस हॉस्पिटल में कोई भी पेशेंट एडमिटेड नहीं है। ये हम सब के लिए बहुत खुशी का मुकाम है। ཀོ་བིད་19ནི་ནད་པ་རྒྱལ་ཏེ་ཆ་མཁན་ཞིག་གི་རང་ཐུགས་བསམ་སྔོན་བཅུག་གིན་ཞིག་ལ་དྭགས་པོ་ཀོ་བིད་19ནི་ནད་ཡམས་མེད་མཁན་སོང་སྟེ་ཨིན་ནོག། ཨིན་ནའང་འི་ནད་ཡམས་འགོག་ཐབས་སི་ཐོག་ག་མི་མང་ཚོ་ཀུན་ཤང་བཞུགས་དགོས་ཤེས་ཨིན་ནོག་མོལ་ལ་མཛད། सर, तो मेरा थोड़ा बहुत इंटरनेट कनेक्टिविटी कुछ प्रॉब्लम हो रहा था सर। बाकी स्मूथली चला सर। और बच्चे भी काफ़ी इनकरेज कर रहे थे। सबों की तरफ से, अब मीडिया वालों को भी मैं thank चाहूँगा कि वो बहुत अच्छा कवरेज किया था उसको, और बाकी यहाँ के मेडिकल स्टाफ ने भी काफ़ी सपोर्ट किया था उस क्लास के लिए। ये तो हमारे लिए बहुत खुशी की बात है कि आज से लद्दाख कोविड फ्री हो गया है। अभी हम इंशाल्लाह नहीं बोल सकते कि कोविड फ्री, अभी तो अभी टेस्ट होना बाकी है। ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་དང་ཀི་ལོ་མི་ཊར་490རིང་ངི་ལེ་དང་མ་ན་ལི་བར་རེ་གཞུང་ལམ་ཆེན་མོ་སེར་ཆུའི་ཁ་མཛད་སྒོ་ཞིག་གི་སྐབས་ཚེ་ནང་བཞིན་སྐྱལ་འདྲེན་ཆ་ཡོང་ངེ་ཕི་ཡ་མཛད་དེ་ཨིན་ནོག། ཕིཊ་17480འི་མཐོ་ལོ་དེ་དག་ལང་ལ་འཇིག་རྟེན་ནི་རྒྱ་ལམ་མཐོ་ཤོས་གསུམ་པའི་ལ་དྭགས་པོ་ཡུལ་ལི་གཞན་ཁག་ཀུན་དང་མཉམ་པོ་ཐུག་ད་ནོག། ཡུལ་ལི་ནང་ང་ཀོ་བིད་19ནི་ནད་ཡམས་ཁྱབ་སེ་ཡོད་དེ་ཞིག་དང་བི་ཨར་ཨེ་ན་ས་ཁ་ཅིག་གི་ཁ་ཕིཊ་35་ཡང་ན་ས་ཁ་ཅིག་གི་ཁ་ཕིཊ་15འི་ཁ་གུན་འཐེན་ཏེ་འི་རྒྱ་ལམ་བོ་ཏུས་སི་ཀ་སྐྱལ་འདྲེན་ཆ་ཡོང་ངེ་ཕི་ཡ་ཕེས་ཏེ་ནོག། कि लेह मनाली रोड जो है, ये बहुत अहम है लद्दाख के लिए, लद्दाख की इकोनॉमी के लिए। तो हमने, हमारी हिमांक प्रोजेक्ट की टीम ने 20 फरवरी को स्नो क्लीयरेंस का काम उपसी से स्टार्ट किया और हमने रिकॉर्ड टाइम एक महीने के अंदर हमने snow clearance up to Sarchu तक हमने कंप्लीट कर दिया। और उस इलाके में तीन तरह के मेन पास आते हैं, तंगलागला, लाचुंगला और नकीला, और सबकी ऊंचाई जो है 16,000 से लेके 17,000 फीट की हाइट पे है, जिसमें कि 20-20 फीट के ऊपर में स्नो रहता है। यहाँ पर जब हम इस स्नो क्लीयरेंस को अंजाम दे रहे थे, तब हमें काफ़ी सारी कठिनाइयों का सामना करना पड़ा, क्योंकि बर्फ़ बहुत ज़्यादा थी, हमें रोड का ट्रेस नहीं मिल पाता था। तो ट्रेस भी हम कुछ अपनी गट फीलिंग से, कुछ अपने हमारे लोकल लेबर थे, उनकी सहायता से हमने उसके ट्रेसेस काटे। ट्रेसेस काटने के बाद हमें बॉक्सेस काटने पड़े बहुत सारे। तो इसमें काफ़ी ज़्यादा हमें मतलब एफर्ट्स लगाने पड़े। हमें जितने भी ऑपरेटर्स हैं जिन्होंने ये इक्विपमेंट्स को चलाया, उनको मैं शाबाशी देना चाहूँगा इस चीज़ के लिए, क्योंकि दिन रात बहुत ही ख़राब मौसम में, बहुत ही ख़राब कहना चाहिए कि टेरेन कंडीशन के अंदर उन्होंने इस कार्य को अंजाम दिया है। འི་སྐབས་ལ་དྭགས་སི་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་འི་ཟུག་མོལ་ལ་མཛད། ལ་མ་བཀྲ་ཤིས་བདེ་ལེགས་ནང་མཉམ་པོ་ང་ཏང་མ་ན་ལི་ནེ་ལེ་ཕྱོགས་ལ་ཡོང་ཁན་ནི་ལམ་བོ་ཡང་ང་ཏང་དགུན་ཅིག་བུད་དེ་སྟིང་ནེ་དེ་རིང་ཕེས་ཏེ་ནོག། དེ་རིང་འགོ་འཛུགས་རྟེན་འབྲེལ་སོང་སྟེ་ནོག། ཏེ་ནེ་ང་ནང་མཉམ་པོ་ཨི་ཀ་པྲོ་ཇེཀ་ཌི་པ་ཀའི་ཅིཕ་ཨིན་ཇི་ནི་ཡར་ བ་གི་སཱབ་ནང་ཏེ་ནེ་པྲོ་ཇེཀ་བི་ཇ་ཡ་གི་ཅིཕ་ཨིན་ཇི་ནི་ཡར་ཨར་བིན་དར་སིང་ཇི་ཉིས་ཀ་བཞུགས་ཏེ་ནོག། ཏེ་ནེ་ཁོང་ངི་ཉིས་ཀའི་སྡེ་གུན་ནེ་མ་ཕྱག་ལས་གང་ཤན་མཛད་དེ་ན་ནིང་ནེ་ང་ཏང་ཇུན་ནི་ཏ་རིག་གི་18ལ་ཕེབས་པིན། ཏེ་ནེ་ད་ལོ་མེ་ཏ་རིག་གི་18ཟླ་གཅིག་གི་སྔན་ལ་ང་ཏང་ཕེབས་ཏེ་ནོག། ཏེ་ནེ་ཨི་བོའི་ཐོག་ལ་ཏེ་ནེ་འདི་ཞག་གོ་མ་ནེ་ཕར་ལ་ང་ལྡི་ལི་ཡོད་ཟ་ནེ་ཕར་ལ་ངའི་ཨ་ཀ་ DG BRO སཱབ་ནང་ཏེ་ནེ་ཨི་ཀ་བ་གི་སཱབ་ནང་ཨར་བིན་དར་སཱབ་ཁོང་ཚང་མ་ནང་མཉམ་པོ་བར་བར་ཁོང་ང་ཕོན་བཏང་སེ་ཞུས་ཞུས་ང་ཏང་ཨི་བ་བཤད་བཏང་འདུག་སྤེན། ཏེ་ནེ་ཏེ་ན་བའི་གྲུབ་འབྲས་ལ་དེ་རིང་ཟླ་གཅིག་གི་སྟིང་ནེ་ང་ཏང་མགྱོགས་པ་བེད་ཅེས་པའི་ཀ་ནེ་ང་ཏང་ཚང་མ་ཐད་པོ་ནོག། ཡང་ཏེ་སང་ཁག་ཆེ་བོ་དེ་རིང་ང་ཏང་ཨི་ཀོ་རོ་ན་བྷའི་རས་སི་ཀ་ཚང་མས་ང་ཏང་ལས་འགུལ་ཅིག་ཧྲུལ་ལིན་ཡོད་ཀ་ནེ་དུས་ལ་ང་ཏང་སི་རི་ན་གར་ཕྱོགས་སེ་ལམ་བོ་ནེ་ང་ཏང་རེཌ་ཛོན་ཆ་ཅེས་ནང་ཏེ་ནེ་ཉེན་ཁ་མང་པོ་ཞིག་ཡོད་ཁན་བོ་ལྟས་ཏེ་མ་ན་ལི་ཕྱོགས་སེ་ལམ་བེད་ཅེས་པོ་ཏེ་ནེ་ང་ཏང་ཚང་མའི་ཕི་མ་ཐད་པའི་སྤེ་ར་ནོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་རྒྱལ་པོའི་དབང་རྒྱལ་ལེ་དེ་རིང་དགུང་ལོ་སྐྱོད་མཁན་དང་ནད་པ་ཁ་ཏེ་ཡོད་མཁན་གུན་གནམ་གྲུ་བརྒྱུད་དེ་ལ་དྭགས་ལ་ཁྱོང་ཅེས་དང་འབྲེལ་ཏེ་དཔོན་པོ་ཆེན་མོ་གུན་ནི་ཚོགས་པ་ཞིག་འབོད་ད་མཛད་ཏོག། འི་ཚོགས་པའི་སྐབས་བེས་པ་ཁ་ཏེ་ཡོད་མཁན་གུན་ཧི་མ་ཅལ་པར་དེཤ་ནེ་གླེ་མ་ན་ལི་རྒྱ་ལམ་བརྒྱུད་དེ་ཁྱོང་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། འི་ཚོགས་པའི་ནང་འཛིན་སྐྱོང་ལྷན་རྒྱས་རྫོང་དཔོན་ཕིའང་ས་གནས་སི་སྤྱི་འཐུས་ SP ཊྲེ་ཕིག་ལ་དྭགས་753 BRTF SP གཞོན་པ་དང་ཌི་བི་ཞན་ཀ་མི་ཤི་ནར་རི་ OSD གུན་ཐུགས་ས་མཛད་དེ་ཨིན་ནོག། འི་སྐབས་སྡེ་དཔོན་ནེ་བེས་པ་ཁ་ཏེ་ཡོད་མཁན་གུན་མ་ན་ལི་དང་གླེ་བར་རེ་ཡུལ་ལི་གཞུང་ལམ་ཆེན་མོ་བརྒྱུད་དེ་ཙམ་ཐུབ་མགྱོགས་པ་ཁྱོང་ཐུབ་ཅེས་སི་ཕིའ་རྒྱལ་ཁག་ཧི་མ་ཅལ་པར་དེཤ་སི་དཔོན་པོ་གུན་དང་མཉམ་པོ་འབྲེལ་བོར་ཅེས་ལ་ OSD གུན་ལ་བཀའ་སྩལ་མཛད་ཏོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལེ་མདུན་ལ་བིངས་ཏེ་ཕྲོན་ཊ་ལའིན་ཝོ་རི་ཡར་སི་ཚུལ་ལ་སེམས་ཤུགས་དྲག་པོ་ཚ་ན་དང་རང་འདོད་མེད་པ་ཕྱག་ལས་མཛད་དེ་ལ་དྭགས་དབུས་གཞུང་ང་ལས་ཀོ་བིད་19ནད་ཡམས་མེད་མཁན་ཅོ་མཁན་བོ་སྟོད་ད་མཛད་ཏོག། ཁོང་ངི་རྒྱ་གར་རི་སྲིད་བློན་ན་རེན་དར་མོ་དི་དབུ་མཛད་དེ་ཡུལ་གང་པོའི་འི་ནད་ཡམས་བོ་མེད་མཁན་ཅོ་ཅེས་སི་གདོང་ལེན་མཛད་དེ་ཞིག་དང་ཨིན་ནོག། ཡང་ལ་དྭགས་སི་ནང་ང་དབུས་གཞུང་ང་ལས་ལེཕ་ཊེ་ནེན་ག་ཝར་ནར་དབུ་བཞུགས་སི་ནང་ང་འི་ནད་ཡམས་བོ་ཁྱབ་མ་བཅུག་ག་ནད་པ་གཅིག་གང་ཤི་ཆད་མ་ཆ་ནད་པ་གུན་རྒྱལ་ཏེ་རྒྱལ་ཁམས་བེ་ཁ་རྒྱལ་ཁ་ཆེན་མོ་ཐེ་མཛད་ཏོག། སྡེ་དཔོན་ནི་ཕྲོན་ཊ་ལའིན་ཝོ་རི་ཡར་ཌོག་ཊརས་པེ་ར་མེ་ཌིགས་ལས་བྱེད་པ་གཙང་སྦྲའི་ཐོག་ཁ་ཕྱག་ལས་མཛད་མཁན་གུན་ནི་ག་ཝར་ནར་རི་ལབ་སྟོན་པ་ཨུ་མང་ན་རུ་ལ་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ། ཌི་བི་ཞན་ཀ་མི་ཤི་ནར་སུ་ཧཱ་ག་བིས་ཝཱས། IGP SS ཁན་ཌ་རེ། རྫོང་དཔོན་ས་ཆེན་ཀུ་མར་དང་ SSP སར་གུན་ཤུག་ལའི་ལབ་སྟོན་ནི་ཁ་མཚན་ཉི་མ་གཅིག་ཅོས་ཏེ་ཕྱག་ལས་གང་ཤན་མཛད་མཁན་བོ་སྟོད་ད་མཛད་ཏོག། ཁོང་ངི་འི་ནད་ཡམས་བོ་མེད་མཁན་ཅོ་ཅེས་སི་ནང་ང་ལ་དྭགས་དབུས་གཞུང་མངའ་སྡེའི་ཀ་མི་ཤི་ནར་སེ་ཀྲེ་ཊ་རི་རིག་འཛིན་བསམ་འཕེལ་ལེ་ཚ་ན་ཆེན་མོ་བསྣམས་ཏེ་ཕྱག་ལས་མཛད་ཅེས་པོའང་སྟོད་ད་མཛད་ཏོག། ཁོང་ངི་ཌའི་རེག་ཊར་ཧེལཐ་སར་བི་སེས་ཁམས་བདེ་དཔོན་པོ་ཆེན་མོ་ SMC སྨན་ཁང་ངི་མེ་ཌི་ཀལ་སུ་པར་ཨིན་ཊེན་ཌེནཊ་ཆོས་ཚོགས་སོ་སོ་དང་སོ་སོ་རང་ཐད་དེ་ཚུལ་ལ་ཕྱག་ལས་མཛད་མཁན་དང་སྤྱི་འཐུས་མངའ་སྡེའི་དབུ་སྐྱོང་དང་མུ་ནི་སི་པལ་ཝར་ཌི་འཐུས་མི་གུན་ལ་འི་ཐོག་ག་ཕྱག་ལས་གང་ཤན་མཛད་ཅེས་ལ་ཐུགས་རྗེ་ཆེ་ཞུ་མཛད་ཏོག། ཀ་ས་ཏ་འི་བར་བའི་ནང་ང་སྦྱིན་བདག་མཛད་མཁན་ནི་ཁྱབ་བསྒྲགས་ཤིག་གཟིགས་ས་མཛད། ཟངས་དཀར་ཇ་ས་གནས་སི་སྤྱི་འཐུས་བསྟན་འཛིན་ལེགས་པའི་ཕྱོགས་ནེ་ཁོང་ངི་ཞུ་བ་ཕུལ་མཁན་བེལ་ཏ་ནེ་ཀ་ཀོ་མིའུ་ནི་ཊི་ཧེལཐ་སེན་ཊར་པ་དུམ་ཟངས་དཀར་རི་ཕིའ་ཌོག་ཊར་དྲུག་སྐུ་འ་མཛད་ཅེས་པ་ལ་དྭགས་དབུས་གཞུང་མངའ་སྡེའི་ལེཕ་ཊེ་ནེན་ཊ་ག་ཝར་ནར་དང་ལ་དྭགས་རང་སྐྱོང་ཚོགས་པ་ཀར་གིལ་གཉིས་ཀ་ལ་ཐུགས་རྗེ་ཆེ་ཞུ་མཛད་འདུག། བ་ཀུ་ལ་རིན་པོ་ཆེ་མེ་མོ་རི་ཡལ་ཀ་མི་ཊིའི་གྲ་སྒྲིག་གི་ཁ་དེ་རིང་སོ་ཤལ་མི་ཌི་ཡ་ཚང་མ་བརྒྱུད་དེ་ཞིང་གཤེགས་དམ་པ་རྒྱལ་སྲས་བ་ཀུ་ལ་རིན་པོ་ཆེའི་སྐུའི་འཁྲུངས་སྐར་དུས་ཆེན་103པ་སྤྱི་འཇིག་དང་ཨིན་ནོག། རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་ད་ལོ་འཇིག་རྟེན་དང་ཡུལ་གང་པོའི་ནང་ཀོ་བིད་19ནི་ནད་ཡམས་མེ་བཞག་སྟེ་སྔོན་མ་ལོ་ནང་ཙོགས་ལ་རྩི་མ་ཉན་ན་ཨིན་ནོག། ཨིན་ནའང་ཆོས་དང་སྲིད་དི་དབུ་སྐྱོང་མོང་གོ་ལི་ཡ་དང་རྒྱ་གར་རི་སྐུ་ཚབ་དང་རྒྱ་གར་རི་ལ་དྭགས་སི་སྲིད་དི་སྡེ་སྣ་ཚོགས་སི་དབུ་སྐྱོང་གུན་ནི་ཀ་མི་ཊིའི་ཕེས་བུག་པེ་ཇི་བརྒྱུད་དེ་རང་རང་ངི་ལྗགས་ལན་གུན་ཁ་ལེན་ཞིག་དང་ཨིན་ནོག། དེ་རིང་སྔ་ཐོག་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་རྩི་ཅེས་དང་འབྲེལ་ཏེ་སྤི་ཏོག་དགའ་ལྡན་དར་རྒྱས་གླིང་དགོན་པ་དང་རྒྱ་གར་ལྷོ་ཕྱོགས་སི་འབྲས་སྤུངས་བློ་གསལ་གླིང་ངི་ནང་ང་དགེ་འདུན་གུན་ནི་སྨོན་ལམ་ཚོགས་ས་མཛད་དེ་ནོག། ལ་དྭགས་སི་དུས་སོ་མའི་རྒྱལ་རབས་སི་སྐོར་ལ་པདྨ་བྷུ་ཤན་འཛིན་རྟགས་བསྣམས་མཁན་དང་ཆོས་དང་སྲིད་དི་དབུ་སྐྱོང་ཞིང་གཤེགས་དམ་པ་རྒྱལ་སྲས་བ་ཀུ་ལ་རིན་པོ་ཆེ་མཆོག་གི་མཚན་མ་ཐོས་ས་བསམ་པ་ཁོ་རང་དང་ཉན་ཅེས་མེད་དེ་ཨིན་ནོག། འི་ཞལ་ལྟ་བོ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལས་ལ་དྭགས་སོ་མའི་དམག་ལྡན་བོར་ར་མཛད་མཁན་ཞིང་གཤེགས་དམ་པ་རྒྱལ་སྲས་བ་ཀུ་ལ་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་103པའི་སྐབས་མོལ་ལ་མཛད་དེ་ཨིན་ནོག། སྡེ་དཔོན་ནི་ལ་དྭགས་དབུས་གཞུང་མངའ་སྡེ་གྱུར་ཏེ་སྟིང་ནེ་ང་ཏང་ངི་གོ་མ་རང་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་སྤྱི་འཇིག་དང་ཨིན་ནོག་མོལ་ཏོག། ཁོང་ངི་རིན་པོ་ཆེ་མཆོག་གི་ལ་དྭགས་པོ་དབུས་གཞུང་མངའ་སྡེ་གྱུར་བཅུག་ཅེས་སི་ཐོག་ག་དམིགས་ཡུལ་བོར་ ར་མཛད་དེ་ཨིན་པིན། ཡང་ཡུ་ཊི་ཕི་ཡ་འབད་བརྩོན་མཛད་ཅེས་སི་ཐོག་ག་མི་མང་ཀུན་ལ་བསླབ་བྱ་སལ་ལིན་བཞུགས་ཤེས་པའི་ལ་གཟིགས་ཏེ་ང་ཏང་ངི་རིན་པོ་ཆེ་མཆོག་གི་སྐུ་དྲིན་དྲན་ཉིན་ཞིག་དང་འདུག་དགོས་ཤེས་ཨིན་ནོག་མོལ་ལ་མཛད། Asian Buddhist Conference for Peace སི་ཌེ་པུ་ཊི་སེ་ཀེ་ཊ་རི་ཇེ་ནེ་རལ་སོ་ནམ་ཝང་ཆུག་གི་ཕྱོགས་ནེ་འབྱོར་ཁན་ནི་ས་པའི་ལི་གི་ཞིག་ནང་བཞིན་དེ་རིང་རྒྱལ་ས་ནིའུ་ལྡི་ལི་ནང་ང་པདྨ་བྷུ་ཤན་སྦྱིན་བདག་གནང་ཁན་ཞིང་གཤེགས་དམ་པ་རྒྱལ་སྲས་བ་ཀུ་ལ་རིན་པོ་ཆེའི་སྐུའི་འཁྲུངས་སྐར་དུས་ཆེན་103པ་རྩི་ཅེས་དང་འབྲེལ་ཏེ་མཛད་སྒོ་ཞིག་གི་གྲ་སྒྲིག་མཛད་དེ་ཨིན་ནོག། འི་མཛད་སྒོའི་ནང་ང་བི་ཌིའོ་ལིང་བརྒྱུད་དེ་ཐུགས་ས་མཛད་དེ་ཅིག་Central University of Himachal Pradesh སི་ཝའིས་ཅན་སེ་ལར་ཌོག་ཊར་ཀུལ་དིབ་ཅན་ཏེ་ཞིང་གཤེགས་དམ་པ་རྒྱལ་སྲས་བ་ཀུ་ལ་རིན་པོ་ཆེ་ལོ་བཅུ་ཕྲག་དྲུག་གི་རིང་ལ་གོ་ས་མཐོན་པོ་གུན་ནི་ཁ་བཞུགས་ཏེ་ཡུལ་རྒྱལ་ཁབ་དང་དམིགས་བསལ་ལ་ལ་དྭགས་སི་ནང་ང་མི་མང་སི་ཞབས་ཏོག་གང་ཤན་ཞུ་ཁན་བོ་ཐོས་ཐུག་ག་མཛད་དེ་ཅིག་ལ་དྭགས་པོ་པ་ཀི་སི་ཐན་ནི་ཀ་བ་ལི་གུན་ནི་ཁ་ནེ་སྐྱོབ་ཁན་བོ་སྟོད་ད་མཛད་དེ་ཅིག་ཞིང་གཤེགས་དམ་པ་དད་གུས་ཞུ་མཛད་དུག། ཨིན་ན་ཙོགས་ལ་དེ་རིང་བི་ཇེ་པི་གླེ་ལས་ཁུངས་སི་ནང་ང་པར་ཊི་ཁྲི་པ་རྡོ་རྗེ་དབང་ཕྱུག་གི་དབུ་བཞུགས་སི་ནང་ང་ཞིང་གཤེགས་དམ་པ་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུའི་འཁྲུངས་སྐར་དུས་ཆེན་རྩི་མཛད་དེ་ནོག། འི་སྐབས་སྡེ་དཔོན་རྒྱལ་པོའི་དབང་རྒྱལ་སྡེ་དཔོན་གཞོན་པ་ཚེ་རིང་བསམ་གྲུབ་འཛིན་སྐྱོང་ཕུན་ཚོགས་བསྟན་འཛིན་སྤྱི་འཐུས་ལྷན་རྒྱས་དང་རྫོང་ངི་ཨེག་ཛེ་ཀིའུ་ཊིབ་ཀུན་ཐུགས་ས་མཛད་དེ་ནོག། འི་སྐབས་གསུང་བཤད་སལ་ལིན་ཞིག་སྡེ་ཁྲི་པ་རྡོ་རྗེ་དབང་ཕྱུག་དང་སྡེ་དཔོན་རྒྱལ་པོའི་དབང་རྒྱལ་ལི་རིན་པོ་ཆེ་མཆོག་གི་ཕྱག་ལས་གང་ཤན་མཛད་ཁན་གུན་དྲན་ན་མཛད་དེ་ཅིག་ཞིང་གཤེགས་དམ་པའི་དམིགས་ཡུལ་བོ་རྒྱ་གར་སྲིད་བློན་ན་རེན་དྲ་མོ་དིས་ཨོ་གསྟ་ཚེས་5འི་ཞག་ག་ལ་དྭགས་ལ་ཡུ་ཊི་ཚད་དེ་ཁྱབ་བསྒྲགས་ཞུ་ཅེས་དང་མཉམ་པོ་གྲུབ་སྟེ་ཨིན་པིན་མོལ་ལ་མཛད་དུག། ཨིན་ན་ཙོགས་ལ་རང་སྐྱོང་ཚོགས་པའི་སྡེ་དཔོན་ཟུར་པ་རིག་འཛིན་དཔལ་འབར་རིན་པོ་ཆེ་མཆོག་ག་དད་གུས་གང་ཤན་ཞུ་མཛད་དེ་ཅིག་རིན་པོ་ཆེ་མཆོག་གི་རྒྱང་རིང་མོའི་ཐུགས་བསམ་མ་སལ་པིན་ན་ལ་དྭགས་པོ་འི་ཙམ་ཡར་རྒྱས་གོང་འཕེལ་ལི་ལམ་མི་ཁ་སྐྱེད་ལ་མ་ལེབ་བ་ཡོད་དུག་མོལ་ལ་མཛད་དུག། ཨིན་ན་ཙོགས་ལ་དེ་རིང་སྤེ་ཏོག་སྐལ་ལྡན་དར་རྒྱས་གླིང་དགོན་པའི་ཕྱོགས་བཞིའི་བླ་མ་བློ་བཟང་དོན་གྲུབ་པའི་དབུ་བཞུགས་སི་ནང་ང་སྒམ་ཡུལ་པ་དགོན་པའི་ཟུང་འབྲེལ་ལ་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་རྩི་མཛད་དེ་སྨོན་ལམ་རྒྱས་པ་ཚོགས་ས་མཛད་དུག། དེ་རིང་ཆུ་ཤོད་ཤམ་མའི་འགོ་པ་དང་མངའ་སྡེའི་དབུ་སྐྱོང་གུན་ནི་སྐུལ་མའི་ཁ་ལ་དྭགས་སི་ཆོས་ཚོགས་སི་སྡེ་སྣ་ཚོགས་སི་དབུ་སྐྱོང་གུན་འབོད་ད་མཛད་དེ་ཀོ་བིད་19ནི་ནད་ཡམས་མི་སྐོར་ལ་གསུང་གྲོས་མཛད་དེ་ནོག། འི་སྐབས་ཀོ་བིད་19ནི་ནད་ཡམས་དང་འབྲེལ་ཏེ་ཆུ་ཤོད་ཤམ་མའི་མི་མང་གུན་ནི་གཞུང་ཚིག་གྲ་སྒྲིག་པ་རོགས་ཅོ་ཅེས་སི་བློ་སྐྱེལ་སལ་ལ་མཛད་དུག། དེ་རིང་ངེ་ཞེ་ཀོ་པ་རེཊ་ཅོས་ཟེར་ནོག། དེ་རིང་ངེ་ཞེ་ཀོ་པ་རེཊ་མ་ཅོ་ན་དེ་ནེ་ཐོ་རེ་མི་མང་སི་ཀ་ནེ་ཡང་ཀོ་པ་རེཊ་ཐུབ་ཅེས་མ་ནོག། ང་ཞེ་ཅི་ཏོང་ཟིན་དེ་ཐོ་རེ་ངེ་ཞེ་ང་ཡང་ཉམས་ཆེན་མི་རག་ཟེར་ན་དེ་ནེ་ང་ཞེ་སྤེ་ར་བཏང་ཁན་བོ་ང་ཞའང་དེ་རིང་ཝེ་ལུ་ཅིག་ག་ཏོ་ནོག་པ་དེ་རིང་ཆོས། གླེ་རྫོང་ངི་སོ་ནམ་ལས་ཁུངས་སི་ཕྱོགས་ནེ་སྒོ་ཕུགས་སི་ནང་ང་ཙོམ་བན་གོ་བི་ཊ་མ་ཊོ་སག་དང་བྲོ་ཀོ་ལི་རྩྭ་སྤོས་གུན་ཞིང་པ་པོ་གུན་ལ་བགོས་ཏེ་སལ་ལིན་ཞུ་ཏང་ཨིན་ནོག། བགོས་ཏེ་ཏང་ཨིན་ནོག། ཨིན་ན་ཧ་ལམ་དེ་ནེ་ང་ཏང་ཅི་ཚང་མ་ཇོ་ལ་དྭགས་སི་ཀ་ང་ཏང་འདི་ཀ་དགོས་འདོད་མི་རྩྭ་སྤོས་ཚང་མ་ཨི་ཀ་ནེ་ཕུལ་ལིན་ཡོད་དེ་ནོག། སྐྱོད་པ་ཅིག་དེ་ནེ་ད་ལོ་ཨིན་ན་ལོག་མགྲོན་པོ་བཞག་སེ་ཏུ་ཀུ་ན་ནིང་ཚང་མ་ང་ཞེ་དྲག་པོ་ཅོ་ཅེས་སི་འཆར་གཞི་ཨིན་ན་ལོག་མགྲོན་པོ་བཞག་སེ་ཙ་པིག་དེ་ནེ་དཀགས་པོ་རིག་མཐོང་ཨིན་ནང་དེ་ནེ་ཅི་ཚང་མ་ང་ཏང་དག་ས་ཊེམ་ཀ་བིང་སེ་དེ་རིང་ན་ཕར་ལ་དེ་ནེ་མི་མང་སུ་སྐྱོད་ཁན་ཚང་མ་ཀ་ཡུལ་ན་སྐྱོད་ནང་ཚང་མ་ཨི་ཀ་ནེ་རྩྭ་སྤོས་ལུང་དགོས་སེ་ཕུལ་ལིན་ཏང་ནོག་ཀ་ས་ཇུ། ཨིན་ན་ང་ཞེ་དག་ས་ཕུལ་གོ་བི་བན་གོ་བི་ཅོང་ཡང་ང་ཞེ་ཊ་མ་ཊར་ཡ་ཙོགས་དེ་ཚོ་ང་བན་ཅིག་ནེ་ཕུལ་ལིན་ཅིག་ད་ཨིན་ལེ། དེ་ནེ་ཡུ་ང་ཏེ་50%་སབ་སི་ཌི་ཙོགས་ཤིག་ཡང་གོང་ཆག་སེ་བཏང་སེ་ནོག་ཧ་ལ་ལེ། ང་ཞེ་ཀོ་ཤིས་ཨིན་ལེ་དག་ས་ང་ཏང་ཨིན་ན་ལོག་ཌའུན་ཨིན་ན་ང་ཞེ་མ་མང་པོ་ཞིག་ད་ང་ཡ་ཐོན་སྐྱེད་ཅོ་མེད་ཨིན་ཀྱང་ང་ཞེ་ང་ཀོ་ཤིས་ཟ་དེ་ཀྱང་ང་བན་ཅིག་ཕིང་ཟ་དེ་དེ་ནེ་སོ་ནམ་ལས་ཁུངས་ཕྱོགས་ལེ་ཀྱང་ང་ཏང་ལ་ཡང་དག་ས་ལེ་ང་ཡ་ཨུ་མིད་རག་གི་ཀ་ནེ་ང་ཞེ་ཨ་ཟུག་ཞིང་པ་དང་ལེ་ཀ་ནེ་ཕན་ཐོགས་ཐོབ་ཨིན་ན་ལེ། དེ་ཀ་ནེ་ཨེ་རི་ཀལ་ཅར་ཕྱོགས་ནེ་ས་སྤོས་དང་ཏང་། ཨིན་ན་ཀུན་དང་ཉམ་པོ་དེ་རིང་ངི་གནས་ཚུལ་ཐོན་ང་དགོངས་པ་སལ་ལ་མཛད། ཇུ་ལེ།